ໂອ້ຍ ພີ່ນ້ອງເບິ່ງ ແກງຂຽວຫວານ ເຕັມໝໍ້ຄືເກົ່າ ເຮັດກິນສີ່ຄົນພໍ່ແມ່ລູກພຸ້ນນະ. ໂອ້ຍ ລູກຊາຍລູກສາວກັບຜົວກັບເຈົ້າຂອງພຸ້ນນະ. ແກງຂຽວຫວານໄກ່ ເຮັດກິນເອງເດ້ນີ້ ເຮັດກິນເອງ ນັກເລງພໍ. ອັນບໍ່ໃສ່ພິກອັນແດງໆເຜັດໆແມ່ຈ້າ ເພາະວ່າເຄື່ອງແກງມັນເຜັດຢູ່ແລ້ວໄງ. ອັນນີ້ເພາະວ່າພໍ່ໃຫຍ່ກັບອັນລູກເພິ່ນກິນເຜັດບໍ່ຄ່ອຍໄດ້ ກໍເລີຍໃສ່ແບບຈັ່ງຊີ້ບໍ. ຖ້າໃສ່ແບບວ່າອັນພິກທີ່ແດງໆ ມັນກໍຊິສີສັນສີແດງງາມ ອັນນີ້ກໍສີງາມຄືກັນບໍ. ໂອ້ຍ ພີ່ນ້ອງເອີຍ ເໜືອຝຣັ່ງອີສານຕີກັນມົ້ວເລີຍ. ບາດທີນີ້ມາລຸຍພີ່ນ້ອງ ກິນກັບຂະໜົມເສັ້ນພີ່ນ້ອງ ສູ່ຜູ້ສູ່ຄົນ ເປັນຕາແຊບບໍ່ຈ້າ. ສຸກແລ້ວໃຫ້ມາໂລດ ບາດທີນີ້ ມາ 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 ມາ. ພຸ້ນນະ ຂະໜົມເສັ້ນນະ ເຮັດແລ້ວ ເອົາອັນ ອີຫຍັງກໍ ເອົາພລາສຕິກພັນໄວ້ ກະດາດແມ ເພິ່ນເອີ້ນອີຫຍັງເນາະ ບາດນີ້ ກະດາດພລາສຕິກບໍ ພັນໄວ້ ບໍ່ໃຫ້ມັນແຫ້ງ. ພຸ້ນນະ ມີຂະໜົມເສັ້ນ ສີຂາວ ສີແຫຼ້ ສີແດງ ສີຊົມພູ ສີຟ້າ. ໂອ້ຍ ພີ່ນ້ອງເອີຍ ຫິມາເດີພີ່ນ້ອງເອີຍ ຂອງແຊບບ້ານເຮົາພີ່ນ້ອງ. ຢູ່ຕ່າງປະເທດນະ ຢາກກິນຫຍັງເຮັດເອງ ຖ້າເຮັດບໍ່ເປັນກະຊື້ເພິ່ນກິນ ແຕ່ວ່າຊື້ເພິ່ນກິນມັນບໍ່ຄືເຈົ້າຂອງເຮັດເດ້ພີ່ນ້ອງ. ມັນແຊບ ລົດຊາດບໍ່ຄືກັນ ລະມັນໄດ້ໜ້ອຍພີ່ນ້ອງ ເຮັດກິນເອງມັນໄດ້ຫຼາຍພີ່ນ້ອງເອີຍ. ມື້ນີ້ວັນທີເທົ່າໃດ? ວັນອາທິດ 23 ວັນອາທິດທີ 23 ມີນາບໍຈ້າ. ມັນລະເລີດສະມັນແຕນຄືເກົ່າພີ່ນ້ອງ.